ndai gaw, laklak lai lai, run run ang ai ni gaw, gai lucky kaja na re, ngu hpe mung ga ai. Nambat langai hku na, ya, tsun sai yaw. Ang ai wa mying gaw hpa baw i nga yang, Mary da. Mary nga wa na shawng gaw pru wa. Mary da, Mary da. Mary, Mary. Christmas ka madu le. Dai, Merry Christmas. Camera langai gaw mayawng di ya ta mu. Merry Christmas. မဟုတ်ဘူး တယောက်ကောင်းကောင်းရိုက်ပါ။ ပထမဦးဆုံး Merry နဲ့ Christmas။ ကဲတို့လည်း မိမရိုက်လေ မိမ အဲ့ကင်မရာနဲ့ ကိုယ်နဲ့ရိုက်လေ ကင်မရာကိုယ်နဲ့ရိုက်လေ။ ခါခါခါ ငါပဲကြောတယ်တော့ ကင်မရာ နည်းနည်းကပ်မယ်။ လက်ဆွဲနှုတ်ဆက်မယ်။ 2011 မှာ ဥဥဖြာဖြာ ပြုံးပြုံးလေးပုံမှန်တော့ပုံရိုက်နေ။ Merry Christmas. လက်ခုပ်တီးပေးမယ်။ လက်ခုပ်တီးမယ်။ နံပါတ် 2 အနေနဲ့ ခေါင်းစဉ်လေးကျတာကို နားဆင်ကြည့်ပါရှင်။ ဟုတ်ကဲ့ပါ။ နံပါတ် 1 အနေနဲ့ ဝင်ပေါင်းဆိုတာကို ထွက်ခဲ့ပါရှင်။ ဝင်ပေါင်းတဲ့ ဝင်ပေါင်းဆိုတဲ့ ပြီးတော့ ဘာလာမလဲဆိုတာ ဘာဖြစ်မလဲ။ Germany. ဝင်ပေါင်း Germany, ဝင်ပေါင်း Germany. ဝင်ပေါင်း Germany, ဝင်ပေါင်း Germany. နားနဲ့ယူ နားနဲ့ယူ မိမ။ ကဲ ပြီးရင် ဒီလူတွေက အားလုံး ပြီးရင် နံပါတ် 3 အနေနဲ့ ခေါင်းစဉ်လေးကတော့ ဘာလဲဆိုရင် မျိုးရှိတဲ့ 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 အေး မျိုးရှိ။ အို နမ်ဒုံကနာ အို အို ဖူဝါဆိုင် မျိုးရှိ အခု မျိုးရှိ ဝါနာဆောပါ အေးလေ မျိုးရှိကျကျနဲ့ မျိုးရှိကို ကျဟဘောအောင်နာတာ မျိုးရှိတာ ပိုက်ကလေးကောလား ငါတို့လေများတယ် သုံးခေါက်ရှိ သုံးနှစ်ရှိပြီနော်။ အေးလေ ရက်စရက်စ ကျန်ပဲတန်တာကောမလဲ နော် နော် နှစ်တိုင်းကျတယ်ပေါ့။ အေးလေ လင်မယားမှာဆိုတော့ နှစ်တိုင်းကျမှာပေါ့။ နံပါတ် 4 ခုနကော ဟဘောရေးရ နံပါတ် 4 အနေနဲ့ ပြန်ကြေညာမယ်နော်။ ခရစ်စတန်နဲ့ ထွက်လာခဲ့မယ်။ အိုး ခရစ်စတန် တင်ခု။ ဘာဖြစ်မလဲ။ တင်ခု တင်ခုလာမယ်။ အဘွားပေးကြနော် အဘွားပေးကြ။ အချိန်မှာ အဘွားပေးနေရတယ်။ အနေခွင့်လို့မှာ ခွင့်လို့လို့မရဘူးနော်။ အခုချိန်မှာ ကဲ နံပါတ် ခေါင်းစဉ်လေး နံပါတ် 5 နော်။ နံပါတ် 5 ဆို ရုရှား ရုရှား ရွန်းရွန်း နိုင်ငံကို ရွန်းရွန်း ဒါလေးလေးရမှာပဲ။ နားတစ်ခေါက် ဟိုတော့ လင်မယားနဲ့ ဟိုလင်မယားနဲ့ လဲလိုက်။ ကျေရမို့လေ တတ်မို့လည်း မရိုက်ပေးဘူး။ နားခေါ်နာလောနဲ့ နားခေါ်နာလောနဲ့ Slow motion နဲ့ စာလာ Slow motion နဲ့ အဘွား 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 ရက်စက်တင်ပါလေ။ မနေ့က ခရစ်စမတ်ပွဲ မနေ့က ခရစ်စမတ်ပွဲမှာ လေ ပလာပဲကတော့ တတွဲကြတယ် မနေ့တုန်းကလည်း ကျမတို့နှစ်ယောက်လည်း တတွဲကြတယ်။ ကဲ ရက်စက်လေ ကဲ ရက်စက် စမလို့လေ အနေ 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 မင်းနိုင်တာနင် မကဲတော့တော့ အဲ့တော့ပဲ အော်စရာကောင်းပြီ။ ဟုတ်ပါပြီ ဟုတ်ပါပြီ။ နံပါတ် 6 အနေနဲ့ ခေါင်းစဉ်ကျတဲ့လူကတော့ ဘယ်သူလဲဆိုရင် ဂုံဂိုင်း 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 ရက်စက်တကယ် ဂုံဂိုင်း ဂုံဂိုင်းဆိုတော့ တင်လာ Wunderbar, wunderbar. လဖော်တို့များက တင်ရော။ ပေါင်ရှက်တင်ကလာတဲ့ နံပါတ် 7 အနေနဲ့ ခေါင်းစဉ်လေးကျတာကတော့ နားဆင်ကြည့်ပါရှင်။ ပြတု နော်နော် ရဲစနော်နော် ကာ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  ပြတု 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 ကဲ ကြည့်ရင် ဟောပေါ်လိုက်နာတာ ကျော်လူ ကျော်လူ အိုး နံပါတ် 8 ယော နံပါတ် 8 ကို ဟောပေါ်အီးငါရမော နော်ဖူးတာ နော်ဖူး နော်ဖူး ထင်းကျဲ ရဲစ နော်ဖူး ထင်းနိုင် ထင်းကျဲ နိုင် ထင်းကျဲ ထင်းကျဲ ထင်းကျဲပါတော့ ထင်းကျဲ ဘာလို့ပါလို့ ပြောပြပါ ထင်းကျဲဆိုတာ မြန်မာလိုမရှိဘူး။ ကဲ ရှိတယ်လေ ရှိတယ် ရှိတယ် ဂျူးမြစ် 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 ဂျူးမြစ်မဟုတ်ဘူး ဂျူးမြစ်က ကြားရမှာ ဂျူးမြစ် ဒါနံပါတ် 1 ခုနာ ဘိုင်းမတလာက ကျင်ခရံထဲ ရှမိုင်း ကျင်ခရံထဲ ကျင်ခရံထဲ ဘာတော့ ဘာဖြစ်လဲ နိုင် နိုင် ဘုံကြီးနဲ့ ပေးဦးလာပြီ အိုး ပိုင်ရှင် ဘုံကြီးနဲ့ ပေးဦးလာပြီကွာ အပြက်ကံကောင်းတယ် ဒီနေ့မှာ အပြက်ကံကောင်းဆုံးပဲနော် ဘာဖြစ်လို့ ကျွန်တော်လည်း မကြားလဲ မသိဘူး။ စေကော အေး ကနူဆာဝါရီ ဂူပါ အေး ဘယ်ငါမော အေး ဂူပါ အိုး လောက်မယ် အခုဒါ နောက်ဆုံးဖြစ်တဲ့အတွက်ကြောင့်မို့ အေး ကနူက လဲရဲတဲ့ အေး ဂူပါ အေး ဂူပါကို လဲရဲ အန်တတော့ အိုး အန်ခွန်ကို အေး ကနူငါကြ နငါ အိုး အေး ဂူပါငါကြ အိုး နောက်ဆုံး နောက်ဆုံးဖြစ်တဲ့ အေး ကနူ အေး ဂူပါ အေး ကွာ ဝေး အေး ကနူ slow motion နဲ့ slow motion နဲ့ ကကနာ ကဲ ကောင်းပါရှင် ဘိုင်ရဆိုင် အကောင် ခေါ်ရရှိ အကောင်